ယဲထဲမလဲ မယဲငဲနဲ မိသရဲနော် စပွန်ဆာပေးလာရဲ အိမ်ကမရတော့ဘွားပြီ အော်အော်ခေကိုက ချမ်းခုံဘုန်းကျောင်း စနိုက်ကျော်ခေတ်ပါ အော်အော်ခေကိုက ချမ်းခုံဘုန်းကျောင်း စနိုက်ကျော်ခေတ်ပါနော်။ အန်တီကြီးမှာလည်း အငယ် 10 ယောက်ရှိသရဲနော် အန်ကယ်ကြီးကလည်း KTV သွားအမ်းသရဲနော် အော်အော်ခေကိုက ချမ်းခုံဘုန်းကျောင်း စနိုက်ကျော်ခေတ်ပါ အော်အော်ခေကိုက ချမ်းခုံဘုန်းကျောင်း စနိုက်ကျော်ခေတ်ပါနော်။ ချာတိတ်ကလေးကလည်း တယ်လီဂရမ်က တွဲသရဲနော် အပြိုင်တွဲတာတဲ့ ရည်းစား ခုနစ် ယောက်နဲ့ ရှုပ်တယ် အော်အော်ခေကိုက ချမ်းခုံဘုန်းကျောင်း စနိုက်ကျော်ခေတ်ပါ အော်အော်ခေကိုက ချမ်းခုံဘုန်းကျောင်း စနိုက်ကျော်ခေတ်ပါနော်။ ဘုန်း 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 ဘုန်းကျောင်းကြတဲ့ခေတ်နော် ကျော် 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 စနိုက်ကျော်ကြတဲ့ခေတ်နော် ခုံ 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 ချမ်းခုံကြတဲ့ခေတ်နော် အော်အော်ခေကိုက ချမ်းခုံဘုန်းကျောင်း စနိုက်ကျော်ခေတ်ပါ အော်အော်ခေကိုက ချမ်းခုံဘုန်းကျောင်း စနိုက်ကျော်ခေတ်ပါနော်။